ສະບາຍດີເນາະພໍ່ແມ່ພີ່ນ້ອງ ມື້ນີ້ເຮົາກະ ໂອ້ ຜົມໃສ່ໝວກເນາະ ກະບໍ່ດີປານໃດເນາະ. ມື້ນີ້ເຮົາກະມານ້ຳຕົກຕາດເນາະ ນ້ຳຕົກຕາດຂອງລາວເພງ ເຮົາຊິພາລົງໄປເບິ່ງນ້ຳເນາະ ວ່າມັນຊິໄຫຼແຮງສ່ຳໃດເນາະ. ຂະໜາດຢູ່ເທິງຍັງຫຼັ່ງແຮງສ່ຳນັ້ນເນາະ ລົງໄປເບິ່ງເລີຍເນາະ ໄປເລີຍ ໄປເລີຍ ໄປເດີ ເຮົາເລີຍ ເຮົາໄປເບິ່ງນ້ຳເນາະ. ໃຜບໍ່ເຄີຍມາກໍມາເນາະ ຊ່ວງນີ້ມັນ ເຂົາປິດເນາະ ແບບຄົນບໍ່ມີເນາະ ບໍ່ມີຄົນຫຼາຍ ຍ່າງຕິເນາະ. ນີ້ນັກທ່ອງທ່ຽວເນາະ ມາແບບບໍ່ເຄີຍມາຈັກເທື່ອເນາະ ຂະໜາດຢູ່ກັບບໍ່ໄກປານໃດນະ ຄົນນີ້ເນາະ ບໍ່ເຄີຍມາຈັກເທື່ອພີ່ນ້ອງເນາະ ຄັ້ງແລກໃນຊີວິດ ບອກຕິ. ແມ່ນຊີວິດເນາະ ເນາະ ໄປໆໆ ໄປຫາວຽນແດ່ເນາະ. ນີ້ກະສາລາແຄມ ເຮົາຊິລົງໄປ ພາໄປເບິ່ງນ້ຳເນາະ ມັນຊິໄຫຼແຮງສ່ຳໃດເນາະ. ຄົນກໍບໍ່ມີເນາະ ປິດ ພາບມັນຈະສັ່ນເນາະ ເພາະເຮົາໃສ່ມືຖືເດ້. ເບິ່ງທາງລົງ ຕັດເລີຍ ເປັນແບບພູແບບຫຍັງນະເນາະ ເຮົາຊິຂຶ້ນເນາະ. ຍ່າງບໍ່ດີ ມື່ນ. ນີ້ກະຕອນນ້ຳແຫ້ງເນາະ ຍາມນ້ຳຂຶ້ນມັນຈະມີນ້ຳໄຫຼມາທາງນີ້ ນີ້ໝ່ອງເຂົາໂຕ່ງປານະ ເຫັນບໍ່ ເຫັນຢູ່ໃນເຟສນີ້ແຫຼະ ເຂົາໂຕ່ງປາ. ໂອ້ ໃນຢູທູບ ໂອ້ ໃນຕິກຕັອກ ໃນຫຍັງແຫຼະ ເຂົາໂຕ່ງປາແຖວນີ້ເນາະ. ນີ້ມັນເຂົາລັດປາ ມັນເຂົາລັດປາເດ້. ໂອ້ ເນາະ ພຸ້ນນະ ເຄີຍເຫັນບໍ່ນີ້? ໃຜ ຝາກກົດໄລກົດແຊໃຫ້ເນາະ ກົດຊັບສະໄຄຣບ໌ ຝາກກົດຕິດຕາມແດ່ເນາະ. ຈະພາເບິ່ງແຖວເຂົາເອົາປາກັນນະ ເຂົາລັດປາລັດຫຍັງ ມາທຳມະຊາດກະຮ້ອນແດ່ເນາະ ມັນທ່ຽງ. ສູງ ຍ່າງບໍ່ດີກໍມື່ນ. ພຸ້ນນະ ເປັນອ່າງເນາະ ໃຜມາກໍມາເບິ່ງເດີນີ້ເດີ ນ້ຳບໍລິສຸດ ນ້ຳຝົນເນາະ ກະໝ່ອງເອົາປາເຂົາເນາະ. ບໍ່ເຄີຍມາຈັກເທື່ອໄດ້ປີນ ແລ້ວລົງເລີຍໃສ່ບິດ ບິດ ນີ້ຄືເຂົາເອົາປາເນາະ. ສວຍມາກເລີຍ ສວຍອີ່ຫຼີເນາະ. ຂໍອະນຸຍາດໃນການສັ່ນເນາະ ບໍ່ມີການສັ່ນນະເນາະ ພາບມັນຈະສັ່ນ ບໍ່ໄດ້ໃສ່ກັນສັ່ນ. ໂອ້ ເອົາປາ ສຽວນີ້ເນາະ ບໍ່ມີກົກໝູ່ ເສື້ອໝູ່ ໂອ້ ເຫັນບໍ່ ເສື້ອແດງໆ ເອົາປາ ຕຶກແຫນະ ເສັດລະ ຖ່າຍບໍ່ຕິດ ຖ່າຍພາບບໍ່ຕິດ. ໂອ້ ສັ່ນນະ. ໂອ້ ງາມ ເຂົ້າປ່າ. ໂອ້ ທ່ານຜູ້ຊົມ ແຮງອີ່ຫຼີທ່ານຜູ້ຊົມ. ໂດດລົງໄປຖືວ່າບໍ່ລອດເນາະ ນ້ຳມັນຫວັ່ນໃສ່ຫີນນັ້ນແຫຼະ ໂດດລົງໄປ. ຄວນລະມັດລະວັງເນາະໃນການຍ່າງ ເພາະເຮົາຢ້ານຕົກ. ພຸ້ນນະ ແຮງຢູ່ນະ. ນີ້ມັນໜອງໃນເນາະ ໜອງແຄມບ້ານ ໜອງແຄມບ້ານຍັງແຮງສ່ຳນີ້. ໂຄດສ່ຽວເລີຍ. ເບິ່ງດູຄັບ ຄົນບ້ານແຮນະ ຄົນບ້ານແຮແບບແຮບໍ່ໄດ້ຍາວປານໃດເນາະ ເພາະວ່ານຳກໍ ກ້ອງນີ້ແຫຼະ ຈີນ ຄືດີເລີຍ ເຮົາຄວນລະມັດລະວັງຖືໜ່ອຍນະ ຖ້າມັນຕົກໄປ ມັນຢູ່ໄກໄດ໋ ເອົາບໍ່ໄດ້ເລີຍ. ເອົາຖາມເນາະ ມັນເປັນແຂ ໂອ້ ເຂົາຫວ່ານແຮງ ຫວ່ານແຮງ ຖ້າເບິ່ງວ່າຊິໄດ້ບໍ່ ນີ້ນະ ໂດຍ ບໍ່ໄດ້ນະພີ່ນ້ອງເນາະ. ເມື່ອກີ້ກໍຕົກແລ້ວ ເມື່ອກີ້ກໍໄປນະ ກໍໄປທາງສະລິງ ເຫັນບໍ່ ສາຍສະລິງ ບອກກໍຂ້າມໄປ ເດັກໃຫຍ່ບໍ່ໄປວະ ຮະ ນ້ອຍບໍ່ໄປນະ ນ້ອຍບໍ່ເຫັນນີ້ນະ ນັ້ນນະ ຢູ່ທູບ ແຕ່ຍ່າງໄປທາງນີ້ກໍໄດ້ ເອົາໄປ ສວຍ ງາມດີ ໂຕໃຫຍ່ຢູ່ເດ້ ຮະ ຫຼື ປາ ປາ ກຽດ ກຽດ ມີໂຕໃຫຍ່ ປາກຽດ ສອງແລ້ວ ມານີ້ເລີຍ ຕາຍເກັບ ຍັງ ຢູ່ປອນຕິ ເຮີ້ຍ ເບິ່ງເດີ ຮະ ແພັດອອກ ຖ່າຍຮູບ ກ່ຽວ ກ່ຽວ ລົງກ່ອນເນາະ ຂໍນັດເນາະ. ພາກກະເສດ ມາເລີຍ ພາກກະເສດ ໂຢ ເຮົາຊິພາເບິ່ງເນາະ ເບິ່ງເນາະ ຂອງທີ່ລັກຂອງ ໂອ້ ນ້ຳເລີຍ ສຽວ ສຽວ ພີ່ນ້ອງເອີຍ. ໂອ້ ມີດອກດຽວຢູ່ນີ້ ໄລ່ໄປກຳປູເຈຍເນາະ ພີ່ນ້ອງເນາະ. ດ ມາລະພາກກະເສດ ໂຢ ເອີ ບໍ່ມີຄົນ ບັນຍາກາດເທ່ເວີຍ. ທຸກຄົນ ຕອນນີ້ເຮົາຈະພາເບິ່ງຕົ້ນໄມ້ທີ່ສັກສິດເນາະ ເຂົາວ່ານະ ໄປເບິ່ງກັນເນາະ ຄືວ່າຕົ້ນໄມ້ນີ້ໂພດເນາະ ທີ່ຫຼາຍຄົນໃຫ້ຮູ້ໄປເນາະ ຮູ້ທົ່ວປະເທດເນາະ. ເບິ່ງເດີ ຍ່າງຕິ ເດີ ຍ່າງໄປ ພາເບິ່ງເນາະ ຕົ້ນໄມ້ທີ່ສັກສິດ. ຕາຍ ມີໄຜບໍ່ໄດ້ເດ້ ຫົວ ໄມ້ສັກສິດ ໃຜຢາກໄປໄຫວ້ກໍໄປໄຫວ້ເນາະ ເອົາທູບມາໄຫວ້ ຄັນໃຜມີທູບເນາະ ທູບທຽນຫຍັງນີ້ແຫຼະ ມັກບອກຫຍັງຈັ່ງຊີ້ເນາະ ສະຖານທີ່. ກໍຊິມີສ່ຳນີ້ແຫຼະເນາະ ເກີດຢູ່ກາງນ້ຳພີ່ນ້ອງ ເພິ່ນໄດ້ ເຮົາຈະກັບບ້ານທຸກຄົນເນາະ ລົດເຮົາເນາະ ຮຽບຮ້ອຍ ຮຽບຮ້ອຍຄູ່ໃຈ. ນີ້ກໍດູເກືອບອີແຕະມາລາວຄູ່ໃຈ ກລັບກ່ອນນະຄັບທຸກຄົນ. ຂອບຄຸນມາກນະຄັບທີ່ຮັບຊົມແຕ່ຕົ້ນຈົນຈົບນະຄັບ.